ိဘပြည်သူများအားလုံးပဲမင်္ဂလာပေါင်းနှင့်ပြည့်စုံကြပါစေရှင်။ Up to Date Channel ကနေပတ်စဉ်တင်ဆက်ထုတ်လွှင့်ပေးနေကြစီစဉ်တစ်ခုဖြစ်တဲ့မင်္ဂလာတရားမင်္ဂလာစကားဆိုတဲ့စီစဉ်ကနေ online ဓမ္မအမေးဖြေများအစီအစဉ်ကိုရွှေတကုံစီတီတော်နိကေ9ရက်ဝင်ဓမ္မတာကိစ္စအဖွဲ့ချုပ်ရဲ့အတွင်းမှုဖြစ်သူဆရာဦးစန်းလင်းစိန်မြောင်ကိုမေးမြန်းတင်ဆက်ပေးတော့မှာဖြစ်ပါတယ်ရှင်။ဆရာမင်္ဂလာပါရှင်။မင်္ဂလာပါဗျာ။ပထမအဆုံးမေးထားတဲ့အကောင့်ပိုင်ရှင်လေးကတော့မင်းသွေးအောင်ကနေမေးထားတာပဲဖြစ်ပါတယ်။မေးထားတဲ့မိကုံးလေးကတော့ဆရာခင်ဗျားတဲ့တချို့သောပုံကိုယ်တွေဟာပါဏိလိုထက်မြမလိုတိုင်းရင်းသားတွေကလည်းသူတို့ဘာသာစကားတို့နဲ့သာနားလည်လို့ကြပါတယ်ဆရာတဲ့။ကျွန်တော်တို့ Facebook တောင်းရင်လည်းပါဏိပါရင်မဖတ်တော့ဘဲကြော်သွားကြတာများပါတယ်။တချို့ကလည်းပါဏိပါမှတရားလို့ဆိုကြပါတယ်ဆရာအမြင်ကိုရှင်းပြပေးစီလိုပါတယ်ရှင်။ပါဠိတော်နဲ့ပတ်သက်ပြီးတော့အဆုံးနှစ်ပါးရှိရတာအဲ့တော့ဗာလဲလို့ဆိုတော့ပါဠိကိုအထင်သေးလွန်းခြင်းရအထင်ကြီးလွန်းခြင်းနှစ်ခုရှိတယ်။အဲ့တော့အစွန်းဆိုတာဘယ်အစွန်းကောင်းလဲဆိုဘယ်အစွန်းမှမကောင်းဘူးဗျာနော်။အဲ့တော့ဒွေမေဘိက္ခဝေအန္တာပပ္ပစီဒေနာနတေဝိတ္တပါဆိုအစွန်းတရားတွေဆိုရင်ပယ်ရမယ်လို့ဘုရားဟောထားတယ်လေ။နော်ဓမ္မစက်ကြမှာ။အဲ့တော့လောကမှာတော့ကျွန်တော်တို့ငွေစင်းလောကမှာ surplus value ဆိုတာရှိတယ်လေ။အစွန်းထက်တန်ဖိုးဆိုပြီးတော့တည်ဆန့်ရှိတယ်။ဒါပေမဲ့ဓမ္မဘက်မှာဘယ်အစွန်းမထက်ထက်ဓမ္မပြတ်တယ်ပေါ့ဗျာ။ဒါကြောင့်ဘယ်အစွန်းမှမကောင်းဘူး။အဲ့တော့ပထမဦးဆုံးအစွန်းတစ်ခုကိုပြောမယ်သူကပါဠိတော်နဲ့ပတ်သက်ပါဠိကိုထင်သေးလွန်းတာပေါ့အဲ့လိုပုံကိုယ်တွေကပါလဲဆိုပါဠိမပါမြန်မာတက်တက်နော်ဒီမိခုံးပါလဲပေါ့ပါဠိမပါတိုင်းရင်းသားဘာသာတက်တက်သူတို့နားလည်တဲ့ဘာသာနဲ့ပေါ့ဒီလိုပဲသူတို့ကသိကျင်ကြတယ်ပါဠိကိုသင်ကြားရွတ်အံတော်လဲပဲအများနဲ့ကိစ္စမှာတော့ပါဠိကဒီလောက်အသုံးမဝင်ဘူးလို့ဒီလိုပြောကြဆိုကြရေးတတ်ကြတယ်ပေါ့နော်ထင်တတ်ကြတာပေါ့အဲ့ဒါပါဠိတော်ကိုပါလဲဆိုရင်အထင်သေးလွန်းတာပဲအမှန်တကယ်မြတ်စွာဘုရားရှင်ဟောကြားတဲ့တရားတော်တွေကိုမဂ္ဂရဘာသာနဲ့ကျွန်တော်တို့ကမှတ်တမ်းတင်တယ်မတန်းတင်တဲ့ခါမှာဘာဖြစ်လာလဲဆိုပါဠိတော်ဆိုတာပေါ်လာတယ်။အမှန်တော့မဂ္ဂရဘာသာအစကားအလုံးကပါဠိတော်မဟုတ်ဘူး။မဂ္ဂရဘာသာနဲ့တင်ထားတဲ့ဗုဒ္ဓရဲ့စကားတွေဓမ္မခန်တွေမျှတာလေပါဠိတော်ဖြစ်တယ်။ပါဠိကိုသိတာယုံပြောရင်တော့ပအာလိနှစ်ခုပေါင်းလာတာ။ပဆိုတာကမြတ်တော်လို့အဓိပ္ပာယ်ရတယ်။ပကတ်ထေနံပေါ့အခြေရတော့အာလိဆိုတာအစဉ်မြတ်တော်အစဉ်တည်းလို့ပြောထားတယ်။အဲ့တော့ဘုရားဟောထားတဲ့တရားတော်တွေကိုတင်ထားတဲ့မဂ္ဂရဘာသာကိုသာလင်ပါဠိလို့ခေါ်တယ်။မဂ္ဂရဘာသာအလုံးကိုပါဠိလို့မခေါ်ဘူး။နော်ရတဲ့ရတဲ့ပြောနေတာတဘုံရှိမှာပေါ့နော်မဂ္ဂရလို့ပြောတာဟိုတော့မဂ္ဂရတိုင်းသားတွေပါနော်အဲအဲ့လိုလေးခွဲခြားနားလည်အပ်တာပေါ့နောက်ကျွန်တော်တို့မြန်မာစာမြန်မာစကားတွေဟာတိုးတက်ထွန်းကားလာတာပါဠိကိုအခြေခံပြီးတော့ဖြစ်ပေါ်တိုးတက်လာတာတွေအများကြီးရှိတယ်တမိုင်းရောင်းနေဆိုလိုတာကမြန်မာစာမြန်မာစကားထဲမှာပါဠိဟောရတာတွေအများကြီးပါတယ်ဟောပါဠိသက်စကားတို့ပါဠိပြတ်စကားတို့ပေါ့နော်အဲ့လိုမျိုးပါတယ်ဒါကြောင့်ဗုဒ္ဓမြတ်စွာရဲ့တရားတော်တွေကိုဟောလာမှတ်တမ်းတင်ထားတဲ့မဂ္ဂရဘာသာပါဠိဘာသာကိုဓမ္မကိုအခြေခံထားတာဖြစ်တဲ့အတွက်အဲ့ဒါကိုထင်းထင်းရှောက်ရှောက်ကြဖို့ဆိုပြီးပညာရှင်တွေကခဏခဏပြောရတာပေါ့နော်ဒါပါဠိတော်အထင်သေးကျွန်းနဲ့ပုံကူတွေအတွက်သတိပေးချက်ပေါ့နောက်ပါဠိကိုအထင်ကြီးလွန်းတဲ့ပုံကူတွေလည်းရှိတယ်အဲ့ဒီပုံကူတွေကြတော့သူကပါဠိကိုအဓိပ္ပာယ်နားလည်သည်ဖြစ်စေနားမလည်သည်ဖြစ်စေရုပ်ဖတ်သင်အန်းနဲ့အမတန်အကျိုးကျေးဇူးများတဲ့ကုသိုလ်ကြီးရဲဆိုဒီလိုမျိုးသူကသဒ္ဓါအားကြီးပြီးတော့ပညာအားနည်းသွားတာပေါ့ဗျာအဲ့လိုမျိုးဖြစ်တယ်အမှန်တကယ်တော့ပါဠိကိုရွတ်ပြီလို့ဆိုရင်အနတ္တိပဲထင်အောင်လို့တကွာသဘောပေါက်အောင်လုပ်ပြီးကျင့်ကြံကြိုးကိုအထောက်ဖို့ကအဓိကဖြစ်တယ်။အနတ္တိပဲသိစရာမလိုတာမဟုတ်ဘူး။နော်သိကိုသိရမယ်။မသိရင်လည်းပဲသူကပေါ့တာ။ဘာကြောင့်လဲဆိုတော့အန္တရာယ်ရှိတယ်။ဘာအန္တရာယ်လဲဆိုတော့တချို့သောဘာသာကြားတွေဟာလည်းဉာဏ်ရည်မြင့်တယ်။အဲ့ဒီပုဂ္ဂိုလ်တွေကအဲ့ဒီပါဠိကိုထင်ကြီးတဲ့ပုဂ္ဂိုလ်တွေသူတို့ကဆွဲဆောင်ကြရင်သူတို့လိုရာဆွဲပြီးတော့စီကုံးထားတဲ့ဂါထာတွေနဲ့ပေါ့ဗျာ။အဲ့ဒါလိုလေးတင်းတင်းပြီးတော့ဘုံမတာလောက်သွားတာတွေရှိတယ်။နော်ကျွန်တော်ဥပမာလေးတော့မပြောချင်တော့ပါဘူးဒီဥစားရယ်เนาะအဲ့ဒါလေးသတိထားရမှာပေါ့ဒါကြောင့်ပါဠိကိုကျွန်တော်တို့ကဟိုခွဲချမ်းစိတ်ဖြာတဲ့အခါမှာတရာချမ်းကပါဠိရှိတယ်ဒါဂရာချမ်းကပါဠိရှိတယ်တီဃာချမ်းကပါဠိရှိတယ်ပါဠိတော်ကပါဠိရှိတယ်ဒါကိုနားလည်ဖို့လိုတယ်အဲ့တော့တရာချမ်းကပါဠိကအာမကိုလာဘူးဒါရိုးရိုး language သဘောမျိုးနဲ့ဟိုရေးစားစကားပြောလဲပါဠိလိုပြောလို့ရတယ်လေဒါရဲအာကိုရတဲ့ဟာမျိုးတွေမဟုတ်ဘူးလားတရာချမ်းကပါဠိလို့ခေါ်တယ်အဲ့ဒီတည်းနည်းနည်းအာကိုရတာကတော့သူကတီဃာချမ်းကပါဠိဒါနည်းနည်းအာကိုရဟိုအနတ္တိပဲနဲ့တကွာပေါ့နော်ဟိုသူထက်ကောင်းတာကတော့အထာဂရာကျမ်းကပါဠိပေါ့သူထက်အကောင်းဆုံးကတော့ပါဠိတော်ကပါဠိအပါဠိတော်လို့ဆိုရင်မပြင်းနဲ့တော့အဲ့ဒါဘုရားဟောမှတ်တမ်းပဲပါဠိတော်အုပ်40ရှိတယ်ဒါဗုဒ္ဓဘာသာမှာနိထာဂရာ52ဟုတ်တီဃာ26ဟုတ်ပေါ့ကျမ်းပေါင်း100ကျော်နဲ့တိလျှောက်ထားတယ်ဗုဒ္ဓဘာသာပေါ့နော်ဒါကြောင့်ဘယ်ပါဠိပဲပါဠိဘယ်ကျမ်းပါဠိဆိုတော့ခွဲခြားစိတ်ပြဖို့လိုတယ်ပါဠိရဲ့အနက်ကိုလည်းပဲနားလည်အောင်စူးစမ်းဖို့လိုတယ်သိရှိအောင်စူးစမ်းဖို့လိုတယ်ပေါ့နော်ဒါအစွန်းနှစ်ပါးကိုပယ်ခြင်းပေါ့နောက်တစ်ချက်ကကျွန်တော်တို့ပြောချင်တာကလူမျိုးစုကြီးတစ်ခုဖြစ်လာရင်ဘာသာစကားเนาะနောက်ပြီးတော့
ဟိုရင်ကျေးမှုတကားဘာသာအစရှိသည်ဖြင့်လိုအပ်တာပေါ့ဗျာအဓိကတော့စာပေပါလိုအပ်တယ်အဲ့တော့စာပေဘာကြောင့်လိုအပ်လဲလို့ဆိုတော့စာပေရှိမှလူမျိုးလည်းရှိတယ်အကယ်၍စာပေမရှိရင်လူမျိုးမတည်နိုင်ဘူးလူမျိုးမတည်နိုင်ဘူးဆိုတာစာပေကွယ်မယ်ပထမပေါ့နော်နောက်လူမျိုးပါကွယ်သွားလိမ့်မယ်ဒါတွေကိုဘာကြောင့်ဥပမာပြောရလဲဆိုတော့သမိုင်းကြောင့်နေရှိတယ်ဆိုတော့အနည်းဆုံးပကံပေါ့ဗျာပကံမှာရှိနေတ
ဘာသာစကားတွေနဲ့ထိုးတာတို့မှာပြူရှိမယ်မွန်ရှိမယ်ပါဠိရှိမယ်မြန်မာရှိမယ်ပေါ့ဗျာထိုးတာလေအဲ့လိုထိုးတာတဲ့အခါမှာအဲ့ဒီချိန်ခါတုန်းကပြူစာပေဆိုတာရှိတယ်အဲ့ဟိုကျောက်စာမှာလည်းရှိတယ်ပြူစာပေရှိတယ်ပြူစာပေရှိတယ်တဲ့ပြူလူမျိုးလည်းရှိတယ်အဲ့ဒီနောက်တော့နောက်ပိုင်းမှာပေါ့နော်ရာဇကူမာတဲ့ကျောက်စာရဲ့နောက်ပိုင်းမှာပြူစာပေပြောက်သွားတယ်ပြူလူမျိုးလည်းကွယ်သွားတယ်
သာမဂရဘာသာနဲ့အခုယဟန်တန်ဃာတော်တွေပေါ့နော်ခန္ဓာဒုတာဆောင်တဲ့ယဟန်တန်ဃာတော်တွေကခေတ်ဆက်ဆက်မှာစွန့်စန်းတမန်ကြိုးစားကြတယ်ကြိုးစားကြတဲ့အတွက်ပါဠိဘာသာတင့်တယ်နေတယ်အခုကျွန်တော်တို့ဗုဒ္ဓဘာသာတင့်တယ်နေတယ်ဒီကနေ့ပါဠိဘာသာကိုမျက်ကွယ်ပြုမယ်ဆိုရင်မနေ့ပြန်ဟာသာသနာကွယ်ပဖို့အတွက်ဟိုအကြောင်းချက်တစ်ချက်ပေါ်လာလိမ့်မယ်နော်အဲစာပေပြောင်းရင်လူမျိုးပြောင်းမယ်ဘာသာပြောင်းမယ်ပေါ့နော်ဒါကြောင့်အရေးထားတဲ့လေဒါလေးကိုပြောချင်တာနောက်တစ်ခုကကျွန်တော်တို့ဒီပထမအကျင့်ခိုင်းပေါင်းဆောင်တန်ခါနိုင်ကအစီဝေးကြီးမှာပရိယတ္တိစာပေသင်ညာခြင်းနဲ့ပတ်သက်ပြီးတော့ဟိုကျွန်တော်တို့ချမှတ်ထားတဲ့မူဝါဒ၄ခုရှိတယ်ပရိယတ္တိစာပေသင်ညာမှုနဲ့ပတ်သက်အဲ့ဒါဗာလဲလို့ဆိုတော့နံပါတ်၁ကအကျင့်သီလသိက္ခာပညာမြင်မာမယ်မြင်မာရည်ပေါ့နော်နံပါတ်၁ချက်နောက်နံပါတ်၂ချက်ကဗာလဲလို့ဆိုတော့ပရိယတ္တိစာပေကိုပြည့်စုံနှံ့ဆက်စွာသင်ကြားရည်ပြည့်စုံနှံ့ဆက်စွာနဲ့သင်ကြားရမယ်မထိတတိပေါ့နော်ဟိုမရောက်တရောက်သွားရင်ဒါ a little knowledge is very dangerous ပဲအဲ့ဒါအန္တရာယ်ရှိတယ်နောက်တတိယအချက်ကပါဠိဘာသာကိုကျွမ်းကျင်စွာတက်မြောက်ရေးနံပါတ်၄ကတော့မြန်မာစာပေအရေးသားကိုကျွမ်းကျင်စွာတက်မြောက်ရေးဆို၄ခုရှိတယ်။အဲ့ဒီထဲမှာတတိယအချက်မှာပါလဲဆိုတော့ခုနပါဠိစာပေကိုကျွမ်းကျင်စွာတက်မြောက်ရေးဆိုတာပါတယ်။အဲ့ဒါကြောင့်ပါဠိကိုကျွန်တော်တို့ကြိုးစားစွာเนาะကြိုးစားပြီးတော့အထူးသင်ကြားကြရမယ်။တက်နိုင်တယ်များစွမ်းနိုင်တယ်များပေါ့ဗျာเนาะ။ပြန်ပြန်ကွဲမဟုတ်တော့မှတတိယလို့ဆိုတာပါဠိနဲ့ပတ်သက်ရင်ကျွန်တော်တို့အလိမ်မခံရတဲ့အဆင့်ထိတော့ပြီးတော့ကာကွယ်ထားရမှာပေါ့နော်။ဒါတော့။အဲ့ဒါကိုဓမ္မရသနဲ့ကျွန်တော်တို့ခင်းနဲ့ရှင်ပြီးပက်တင်ထပ်မယ်ဆိုရင်အဆိုရှိရပြအဲ့ဒါဘာလဲလို့ဆိုတော့ကဗ္ဗဥပဒေပညာကိုတက်ကျွမ်းလို့တဲ့ပုဂ္ဂိုလ်ဟာတဲ့ပြင်သစ်စာပေကိုသင်ကြားရမယ်နော်နောက်ကဗ္ဗဆေးပညာကိုတက်ကျွမ်းလို့တဲ့ပုဂ္ဂိုလ်ဟာသင်ကြားလို့တဲ့ပုဂ္ဂိုလ်ဟာတဲ့ဂျာမနီစာပေကိုသင်ကြားရမယ်အဲ့ဒါကျွမ်းကျင်မှသူရမှာပေါ့ဗျာနော်နောက်ကဗ္ဗအနုပညာကိုကျွမ်းကျင်တက်မြောက်ထားတဲ့ပုဂ္ဂိုလ်တက်မြောက်ခြင်းတဲ့ပုဂ္ဂိုလ်ဟာအီတလီဘာသာအီတလီစာပေကိုသင်ယူရမယ်နောက်တစ်ခါကဗတ်တန်တမန်ပညာကိုကောင်းစွာသင်ကြားတက်မြောက်လိုတဲ့ပုဂ္ဂိုလ်ဟာအင်္ဂလိပ်ဘာသာကိုတက်ကျွမ်းရမယ်အင်္ဂလိပ်စာပေကိုသင်ကြားရမယ်နောက်ဆုံးတစ်ခုကတော့တရားရဲ့အရာတာကိုကောင်းစွာခံစားခြင်းနဲ့ဆိုရင်ပါဠိစာပေကိုသင်ကြားထားရမယ်ဒါကြောင့်တရားရဲ့အရာတာတွေကိုသိရှိဖို့အတွက်ပါဠိကိုသင်ကြားခြင်းပါဠိကိုတက်မြောက်ခြင်းဒီတစ်ခုတည်းသောအခြေခံကြောင်းရင်းမယ်သာသနာကိုကောင်းစွာကျွန်တော်တို့ထင်းထင်းရှားရှားနိုင်ဖို့အတွက်တစ်ခုတည်းသောအကြောင်းရင်းဒီပါဠိစာပေပဲအဲ့တော့ပါဠိဘာသာကိုကောင်းစွာသင်ကြားတက်မြောက်ထားတယ်ဆိုရင်ပရိယတ်တိကိုကောင်းစွာသင်ကြားတက်မြောက်တာမြည်တယ်ပရိယတ်တိကိုကောင်းစွာသင်ကြားတက်မြောက်ရင်ပရိပတ်ပရိဝေဒဆိုသာသနာသုံးရပ်ကိုထင်းထင်းကြားတာလည်းမြင်တယ်ဒါကြောင့်ကျွန်တော်အနေနဲ့တိုက်တွန်းတယ်တက်ဆွမ်းသမျှပါဠိစာပေကိုထင်းထင်းကြားပါကြိုးစားကြပါလိုက်နာကြပါအနက်အဓိပ္ပာယ်ထင်အောင်လုပ်ပါဟောတော့ပါဠိမပါမြန်မာသက်သက်ဆိုတဲ့ဟာတော့ဒါကတော့တဆင့်ခံပေါ့ဗျနောက်ဆုံးအဆင့်ပေါ့ပြောတာပေါ့နော်မတက်နိုင်တဲ့အစွမ်းတော့ဒီလိုပဲသွားရမှာပေါ့ဒါပေမဲ့စွမ်းနိုင်တဲ့ပုဂ္ဂိုလ်ကဝိရိယတွေညော့သွားမှာဖြစ်တဲ့အတွက်သာသနာကိုထင်းထင်းချင်းအပြင်အစွမ်းနှစ်ပါးကိုရှောင်ပြီးတော့ပါဠိဘာသာကိုကြိုးစားဟိုသင်ကြားတက်မြောက်လုပ်ပြီးတော့အနက်အဓိပ္ပာယ်နဲ့ပေါ့ဒီကကျင့်ကြံကြိုးကိုအားထုတ်ကြပါလို့တိုက်တွန်းပြေကြလို့ပါတယ်ဒုတိယမိကုံတစ်ခုအနေနဲ့အကောင့်နံပါတ်ကဓမ္မ plus ကနေမိထားတာပဲဖြစ်ပါတယ်ဆရာမင်္ဂလာပါခင်ဗျာတဲ့ဖះရှင်ဟောကြားတော်မူခဲ့တဲ့မဟာဝကတန်ယုံပိစကတိဝေယလဝတ်တုတ်တန်လေးကိုကိုထောက်ဆရည်တော်၎င်းအင်္ဂုတ်ထုဧကကဏိပတ်ဧကဓမ္မပါဠိစတုထဝတ်မှာရှိတဲ့တုတ်တန်များကိုထောက်ဆရည်တော်၎င်းကုသိုလ်အရာမှာဂယုကံအစင့်ထိပြုလုပ်နိုင်သူအင်မတန်မှရှားပါးနိုင်သူကိုထောက်ဆရည်တော်၎င်းယနေ့ခေတ်မှာ၅ပါးသီလကိုခေါဝပစိုးကဲ့သို့ငင်းငယ်ရင်အင်မတန်ခက်ခဲသည်ကိုထောက်ဆရတော်၎င်းလူတွေတည်ဆုံးရင်ဗုဒ္ဓဘာသာဝင်များအပါ99ရာခိုင်နှုန်းထက်မနည်းဒုက္ခတိသို့လာကြရတယ်လို့ပြောရင်မှားသွားမလားဆရာတဲ့ထိုးထိုးတုတ်တန်များကိုထောက်ဆရယနေ့ခေတ်အမြင်နဲ့ရာခိုင်နှုန်းပြောင်းလဲပြီးပြောနိုင်ပါသလားဆရာဆရာအနေနဲ့ဘလောက်ရာခိုင်နှုန်းတို့ယူဆပါတလဲခင်ဗျာလို့မေးမြန်းထားတာပဲဖြစ်ပါတယ်ရှင်တစ်ချိန်ကလေ
ကျွန်တော်ဓမ္မဆောင်ပါတစ်ခုရေးဖို့အကျန်စီဖြစ်တယ်ပေါ့နော်ကျန်စီဖြစ်တော့ကျွန်တော်ကအပ်တူဒိတ်ခေါ်တာပေါ့လေဟိုဗုဒ္ဓဘာသာမြန်မာနိုင်ငံမှာထေရဝါဒဗုဒ္ဓဘာသာ80ပေါ့ဘယ်လောက်ရခိုင်လို့ရှိလဲဆိုတာသိကျင်တာပေါ့လေအပ်တူဒိတ်သိကျင်တာပေါ့ဟိုအရင်နှစ်တည်းဟာတွေတော့သိတာပေါ့လေအဲ့သိကျင်တော့ဒါသနာရေးကိုဖုံးဆက်တယ်ပေါ့ဗျာဒါသနာရေးဖုံးဆက်တယ်ဆိုတာဒါ
เออบ้านเราก็เดินไม่สะดวกเสียใจอยู่จังเนาะพงศ์เสร็จพงศ์เสร็จก็จะเสียใจยีบีเปล่าเลยเปล่าบ้านเราสิเราเสียใจเลยเปล่ามาอ่านหนาเลยจันนรุตอนนั้นตอนนั้นพี่ดูเส้นนะจีว่าจะอยากเว้นที่จะว่าจะพูดอะไรภาษาเสียใจแต่ยังไม่อยากทำไม่อยากเสียเลยเอ้าที่ชาบาร์เลยเนาะแต่เราไม่เป็นเส้นเนาะคุณเส้นเนาะเอ้าเรามีชาบาร์เลยอยากว่าจะคุยด้วยไม่สะดวกเลยทุนนี้ดูดาวเลย ที่เจ้าว่าจะพูดภาษาเสียใจบ่อยกูก็มึงดีเลยจะห้องนี้ยังบ่อยเอาแต่แกยังไม่อยู่เอ้าลูกเสียใจยาวบ่อยที่ยังนี้ยังไม่ยานั่งอยู่เด็กเราใช้จะบ้าบ้าบ้าเอ้าเราจะนั่งรู้คุณนั่งตัวไม่คงเปลี่ยนเลยอยากให้นุ่นจะพูดว่าจะรู้แค่ยังไงอยากให้นุ่นจะเดียวมูดีวิโดว่าเราเพราะกูว่าเดียมาเดียวมาเปลี่ยนเนี่ยจะท่องเดียวจะต้องเดียวต้องเสียมาบีเราเนาะเอ้าเนี่ยมันจะเจ็บบ่พูดภาษาดีเดียวมาไม่นึกขันนะบ่อยนะเอ้าเนี่ยจะคุย
ตัวอย่างมาไม่ใช่เองมิวดีมิวปลายดีมาเลยสิ่งของชิ้นไหนเนี่ยรู้เท่มาพอเนาะเขาไม่ใช่เลยหาอยู่ไรบ้างอยู่ไรปีเดียวเข้ามาจันทร์รู้ว่าบาลูอ่ะมันเลยจะปูรับบาดาร์ปูรับบาดาร์ไปเว้นลาบีเนาะทำไมจันทร์ต้องคุยกับมันพยายามจะมาดูรูปบาดาร์ก็จะเนาะเอ้าบาดาร์จะเอาลูกอยู่เลยเขาไม่พยายามจะดูในบาลีเนี่ยปูรับยศว่าพยายามจะตีอะไรมาดีกูน่าเลยเล็กขันจันทร์ต้องมองยังก้อยเนี่ยไปบาดาร์ก็เลยอ่ะดวงสีอยากก้อยเท่าไหร
ตัวเลยเจ้าเนี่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 
ဒီကိုအထုံးနေတဲ့ပုဂ္ဂိုလ်တွေမှာရေမှုတတ်တဲ့မဒမီလေးခုစား Rahu ayen padung aja no biar bule. Era balai zat di lama dah ye, sana dah ye, nau ini apa sama dah ye, nau pindah balik sama dah ye. Mimi atuh ni de ini apa di bawah yang tengah jadi apa mah be taya biro, si muda le hajar le cerita dah biar, no? Kau saudi cara di lama ubah kau sanjang teman ngaku aja biro, si muda biar ini cerita biar. Ada lu mewo, niaswa, si muda kan ada kuna biar le, mino neva le lu sulai le, mino gawno, amino akono lo. Palau jam ni, eri bagu tiri tu miras, berapa dah? Sudi nombor itu ni dua ribu dua ribu ni, jumlah sesi mahal ye. Eri agaklah nasun jam jauh, nasab ya kau dah dah, oh ni dia bangun tahu ngaji jauh ya. Nakati kata tu apa sih ya? Le nakati jalan, wabo le dekong jalan ni, le dekong macam apa mah? Ni mula itu tenai je, tenja je punya. Pijak kaca ramah beri meja sih je jana, tu mah apa wabo? เป็นว่าเป็นมาชี้จะหาก็ยิ่งมุกับปูมีอะไรอย่างนี้อ่ะพี่จะทำดูรอน้องชาวจะทำดูรอดีแล้วแต่ก็มัวยิ่งมุลีอ่ะไม่ได้เนี่ยเลยมาบริมีดูอ่ะเนี่ยเราเออะไรตัวเองลูกบุญบัวเนี่ยทุกลีบัวเนี่ยลูกบีเนี่ยสุดที่พี่เตือนไว้ลูกบีเนี่ยอยากได้นับบีเนี่ยอยากได้บ่เปล่าทุกลีบุญเนี่ยอยากได้ปูกัวงาเปล่าเลยแต่ก็มัวยิ่งมุกเราไปชี้จะเจ้าหน้าที่อ่ะไปดูตัวจ่าเลยสุดละแต่เนี่ยท้าวซาจีนดีอยากให้น้องๆมาทุเราทุเรามา
อภิจารกุณาละอภิวัตถุริเดจจะได้กามตุกฤษิรเอรากะอมตะเนเนเนเลยล่ะเนาะเนเนเนเลยสอดาวจนอาจารย์ไปจินนากะมหากามวิปิงกะตุกโกพระชุลีลาซิจินเนมหากามวิปิงกะตุกฤษิรชินอนันนามติโกนะสอเปียจินฮอดาละยะหันนี่อจองอยู่ดีมาတော့จนอจินซုံးนี้ပြောပြမယ်เนาะအကျဲဆိုတိကျင်တော့ဖတ်ပေါ့ကြံ့ညွန့်ပေးလိုက်ရမှာဟုတ်ကာမဝိပင်္ဂတုတူတော့ဒီလိုကျွန်တော်အကျင့်လေးပြောမယ် เนี่ยสว่าพระญาติเนี่ยอาชินอนันดาไม่ได้อนันดาเนี่ยโลกมาปกโก 4 မျိုးရှိတယ်เนาะအဲ့ဒါဘာလဲဆိုတော့ပထမ 1 ပုဂ္ဂိုလ်ကိုပြောတယ်
ยาคุณยามาบัวมาเลยอากุโดดูสไลด์ยาริโก้พิจิมีจอดเดินลงเล็กมาเอเป็ดดูดีดูแลจะปกุนั่นไม่เด็ดนั่นไม่เนี่ยยาคุณยามาบัวในอากุโดดูสไลด์ยาริโก้พิจิมีจอดเดินลงเล็กมาในวัดดูดีดูยาวจะปกุนั่นเลี้ยงลาบีเนาะเนี่ยนั่นไม่ตัวแต่ที่ยาปกุอ่ะเป็นเลี้ยงยาคุณยามาบัวมาก้ามุดูสไลด์ยาริโก้พิจิมีจอดเดินลงเล็กมาในวัดดูดีดูยาวจะปกุนั่นเลี้ยงลาบีเนาะเนี่ยนั่นไม่ตัวแต่ที่ยาปกุอ่ะเป็นเลี้ยงยาคุณยามาบัว
ပေဒဂရီတို့ရောက်သွားတဲ့ပုဂ္ဂိုလ်အဲ့လိုပုဂ္ဂိုလ်၄မျိုးရှိတယ်အာနန္ဒအဲ့ဒီပုဂ္ဂိုလ်၄မျိုးကိုအစွဲပြုတ်ပြီးတော့အယူဆွဲ၄မျိုးထပ်ဖြစ်တယ်ဘယ်လိုဖြစ်လဲလို့ဆိုတော့အာနန္ဒအဲ့လောကမှာအချို့သောယဟန်ပုံနာတွေဟာဒိဗ္ဗစကုအဘိညာဉ်ကိုရရှိတယ်အဲ့ဒါလိုဒိဗ္ဗစကုအဘိညာဉ်ကိုရရှိပြီးတော့အဲ့ဒီပုဂ္ဂိုလ်၄မျိုးကိုဒိဗ္ဗစကုအဘိညာဉ်
ဒီလိုပြောဆိုတယ်ဘလို့ပြောလဲဆိုတော့ဒိဗတ်ဆက်ကူပြင်ညာအချင်းတို့တဲ့ဒါတော့ဟိုရဟန်းဟွာတွေဆိုတော့အချင်းတို့ပြောတာပေါ့နော်အချင်းတို့တဲ့လောကနိုင်မကောင်းမှုဒုစရိုက်တရားကံဒီရှိမကောင်းမှုဒုစရိုက်ကံအကျိုးဒီလည်းရှိယခုမြတ်မြတ်မဘုရားနိုင်မကောင်းမှုဒုစရိုက်တရားတွေကိုပြုကျင့်ပြီးတော့ဒေလုံးနဲ့ခါမှာအပေဒုက္ခတိဆိုရောက်ရတဲ့ပုံကိုယ်တွေကိုငါဒီမြတ်ဝါထင်ထင်မြင်တွေ့ခဲ
bear dog did that, Yawa did so that, as you did mean did that, man, a child as you did mean the chimney, as you said, who chip or eh, Dapama Bogu. Now do the abogu, a debasago being a bogu abaji. Jibi do Babio Lazaro. A chain order, Logan and Magamu do the can the machine. Magamu do the can a Josie Lem machine. Yagu Mamma Buan and Magamu do the idea, the Bujim is the lone Kama. Naya do the Yawa de Bogu, Nadi Miawatan him into Gavi to Benya Haradi, no? Taja, Magamu do the idea, Budu, Alone Lodi, the lone Kama, Naya do the do that, Yawa di so that so did that main, did that main, Jeno, so the Judi, a chini daddy, the low, as you said, a good tapia day, than no good yaza. Now, and another. Every day, as I go yard at Benin the man, Daddy Abogu, do the Kama, Ido Sole. As you letter, Daddy Abogu, the Rakuna Bere, Gomu, the Zadia, the Lubio, never the Guia. A cheno, Logama Gomu, do the right candy, she, do the right candy, a Jody, let she. Mother, the good memo of one, Agudu, Gomu Gudu, do the right yard, go, Bujim, is the Lonekama, never the Guido, Yawa, the Bogu, Yawatin, Mindu Gabby. Daja, the good memo of Bissogram, Bowana, Gomu Gudu. To the right, the other Bujan do Alung Lodi. They don't come, and never do Bido Yawa is so the man, Jenna, so the Chini look the Lumacha beer, she was happy. Now, Sroda Bogo, Mime. Sroda Bogo, the Akamulo, we don't pay Jarabo. And a chain order. Logan night, come who to the right can the machine. Come who to the right can a Jody machine to what the Lubemian are around. Father Lazaro, the Kumia Mob one, I come who to the right, the other Bujan, they don't come, I bet Bido Yawa the Bogo, Nadim Yawatan, Nindu Gabby. ဒါကြောင့်ယခုမျက်မှောက်ပြစုတ်ပံဘဝနဲ့ကောင်းမှုသစ္စာတရားတွေကိုပြုကျင့်သူအားလုံးတို့ဒီဒေလုံလက်ခါမှာအဘယ်ဒုက္ခတွေဆိုတော့အစိုးရတရားမှန်အတိတရားမှန်ကျန်တော့အကျဉ်းတော့သိတော့အစိုးရတို့ဒီအမသာတွေဆိုပြီးအဲ့လိုယူဆွဲလေးမျိုးဖြစ်တယ်ပုဂ္ဂိုလ်လေးမျိုးပြတယ်ယူဆွဲလေးမျိုးပြအနန္တနဲ့အဲ့ဒီပုဂ္ဂိုလ်နဲ့ယူဆွဲလေးမျိုးကိုကြည့်ပြီးငါဖျားဝေဖန်တော်မူမယ်တဲ့ဒါကံ
Magamu to the right candy, she to the right gang, a judy, she so that so go up here, lacanum. Ilogan and Magong to the right yard, a beauty, they don't like a man. A bear dog did the yaw, their pogo de go, near watching to him, you get it so that so go level up here, lacan. Yakum Yama Buana, Magamu to the right bidu, along the day don't like a man. A bear dog did the yawadi so that so go move, up here, lacanum. Isu that man, Chato, so chini you, up here, lacanum. Ananade, since the dog, Ipatama Bogunet. Yakubuana, you get a Magamu to the right gang, she for Nigel Lagong, now for Nigel Lagong, to the Chato Magamu to the right jam, your pigeon be chiai. Don't hold the longali, now your banana than as over. They don't gani, Kaimaleva, Magondo, Misa, you go, Kaimeza, Saudi be to chiai. Eric Magamu can the cuckoo job darling to the day long lekama, a bear dogri to Yawai. Yakum Yama to Pugin, either Magamu to the Jaya, Jugo Muga, Yakum Yama, one idol ago, but Hama, a duty of one idol ago, Tati of one idol ago, a lady up here, Kanaya, Tamasa Viajan Gamu, Quajan Bialet, Brama Bogu, Brama Bogu, you sway. Now, duty of Bogu, Bior.
อันนั้นอะไรดุริยาบุกุกุมีเนี่ยขามาอะไรอันนั้นว่าพอเสียมังอ่ะอิดูรีบ่เนาะแล้วก็ไหนมะกามุดุสไรกันที่ไม่ใช่มะกามุดุสไรกันอีโจดีไม่ใช่หูด้วยสุกุงอาพยาลักษณ์นั่นมั้งตัวพามีนั่นเลยเหรอมะกามุลบุรีเหรอโอ้กามุพิจารณาเนาะแล้วมะกามุดุสไรกันที่ไม่ใช่มะกามุดุสไรกันอีโจดีไม่ใช่หูด้วยสุกุงอาพยาลักษณ์นั่นมั้งแล้วก็ไหนมะกามุ ดูสิไรเดียร์ดิพี่เจนเวทเดี๋ยวนี้ข้ามาไหนว่าดูดีดูยาวอะไรพวกกูงาดีเมียวันที่เนี่ยมีเรื่องเกิดดีสุดอ่ะช่วงงาพยาลักษณ์เนี่ยเดี๋ยวไปสักกูยงเนี่ยรู้เปล่าเนาะไอ้รูปกูรีสีเดียบ่เนาะยังงอเลยหายแล้วก็ในมะกามุดูสไรพี่ดูอาลุงโนดีเดี๋ยวนี้ข้ามาไหนว่าดูดีดูยาวอะไรสุดอ่ะช่วงงาพยาลักษณ์เนาะมั้งอีสุดที่จะไม่ทราบสุดที่ชินีงาพยาลักษณ์เนาะมั้งอันนั้นเส้นเส้นต่อตาทูดูดีอ่ะพวกกูไหนเด้ ตัวพี่ลุงนี่แหละมะกามุดูสไรแกงมะกามุดูสไรแกงเชฟคนไหนตัวละก็น้าพ่อไหนละก็ก้ามุดูสไรเดียร์ดิพี่เจมส์แค่พี่ชายอีเด็กเพราะว่าตัวโมบ้าเลยเดี๋ยวลงงานนี้ใช่ไหมแต่มาเดี๋ยวที่สาชิดอายุมันกูสาวกี่พี่ชายอีก้ามุกูตัวทุกกูเจ้าด่าเลยตัวเดี๋ยวลงด่าเลยก็นายว่าตัวกูดีดูยาวไอ้ยังกูมีมั่งเลยตัวพี่ลุงนี่จะพี่เด็กมะกามุอากูตัวดูสไรเดียร์ยังแกงกูมึงวะยังกูมีมั่งบัวไหนละก็ดูดีอาบัวไหนตัวละก็ตัดดีอาบัวไ
ဒီကြောင့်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 ဒီကြောင့
ตามมาเองชาติว่าสูชินีสวาเลงอภิญญาเลขานมหูเดอันนั้นน่ะเส้นเส้นตัวก็ทุกทัศยาปกุฎีเดอะคุณยังพ่อบัวในปีเกิดเกาหมูตุสไรจะอีเชฟูในจระเข้นอกผู้ในจระเข้เช้าเกาหมูกุฎีที่ยามยาปีเกิดปีพิยาอีตัวมหูเตลงการนี้นายเลตามาได้ที่อยู่ใครเมื่อตัวสาวที่ปีพิยาพิยาเดียอาศัยที่หาดีบ่เนาะทุกเกาหมูกุฎีกันแต่พ่อพ่อเจ้าด่าเลยเตลงเนี่ยขามาในวันที่กุฎีอยู่ยาวอะไรเดอะคุณตุบิลงในจะเกาหมู ตุสไรแกงยาจูโกมูยาคุณยังพ่อบัวในจระเข้ตัวมหูดุริยาบัวในจระเข้แต่ที่ยาบัวในจระเข้เล่จริงอาเพียงขันใจใหญ่แต่ที่ยาวปีตัวนอกสระดูกันนอกสงตัวบัวสระดูกันบัวก็เบี้ยวเลยกามาแล้วก็ในเกาหมูตุสไรที่ยาดีสีตุสไรที่ยาจูดีสีสุดีสูงอ่ะเออสระดูนอกสงสระดูกันตุสไรที่ยาดีบิวบิเบจาระแล้วก็ไหนเกาหมูตุสไรแกงดีสีตุสไรแกงยาจูดีมาสีตัวเด็ดสูงอ่ะเพียงเล็กขนาดมันมูฟูเด็ด แล้วก็ไหนมันก็เออเกาหมูตุสไรที่ยาดีพิจิตรมีดอกเดี๋ยวเราเนี่ยค่ะมาเอาไปดูดีดูยาวอะไรปกุกุมีวัดเทียนเทียนมีด้วยแค่ดีสุดเลยสูงกุมอภิญญาเล็กขนาดมุเลยถ้าเจ้าเกาหมูตุสไรที่ยาพิจิตรอารมณ์ดีเดี๋ยวเราเนี่ยค่ะมาเอาไปดูดีดูยาวอะไรสุดเลยสูงกุมอภิญญาเล็กขนาดมุอีสุดที่ทำให้เนี่ยชาติสุดที่ชินิสราเลงอภิญญาเล็กขนาดมุอันนั้นน่ะเส้นเส้นตัวก็ทุสรุปถ้าปกุกุเนี่ยทุกทุบปกุกุพิจิตร ก้อมหูดูสไรเดียกันเชฟคนไหนจะเล่าก้อนน้าคนไหนจะเล่าก้อนเนี่ยมันก้อมหูดูสไรเดียร์ได้กูตุ้ดีมีอาตัวพิเศษพิเศษตัวมันหูเดี๋ยวลงงานนี้เชิงมาเลยเป็นไม่ใช่อยู่ใครเมื่อตัวสาวดีพิเศษเอริอากูดูมันก้อมหูดูสไรเดียกันตะคุกูเจ้าด่าเลยเดี๋ยวนี้ค่ะมาเป็นดูดีดูยาวอะไรตัวจะคุ้มยังมาพิลงนี่แหละก้อมหูดูสไรกันเนี่ยจูโกมูยังมาบัวในจระเข้ปัทมาบุตุดียาบัวในจระเข้ตัดียาบัวในจระเข้เล่จริงอาเพียงขันใจใหญ่อันนั้นน่ะอิ
ကျွန်တော်တို့ကမြေတီလကောင်ကုသိုလ်ကံဖြစ်ရွေးကုသိုလ်ကံရောင်မြေတီလကောင်ကုသိုလ်ကံဖြစ်ရွေးအကုသိုလ်ကံရောင်မြေတီလကောင်ကံတို့မှာအဲ့ဒါလိုမျိုးရောင်မြေတီရှိတယ်တာကိုကံအနေနဲ့ခွဲကြဝေဖန်ပြီးတော့သိတဲ့နယ်လို့ပြောတယ်အဲ့တော့ခုနကမေခေါ်မှာပြောတဲ့ဟာအကျယ်ကိုသိခြင်းရင်တော့ခုနကမှာကမ္မဝိပုဂ္ဂတုကိုဖတ်ကြည့်ပါဒါအကျယ်နဲ့အဓိပ္ပာယ်ပေါ်အချင်းချုပ်ကျွန်တော်ပြ
เลยพี่ลูกเด็กหาเลยตะคู่กูจีบีจอดตัวเดินไปยาวไหมตัวเดินตุ้บรียาวไหมตัวพี่ลูกไม่เอาคุณน่ะเดี๋ยวจะกูรู้ยาเลยปกูร้องไม่สิเลยตัวเลยจ่าเลยขาดตัวแต่เจ้ากรรมวิเดียวอาศัยเนี่ยกันที่มาจันทร์อาทิตย์มาป่าเลยกูดูเส้นเนี่ยเนี่ยยามมีอยู่กว่าเนี่ยยามมีเจ้าเนาะจูดาบะจูดาตลอดจันทร์ลุยยาเลยสาบิเดียร์ยาเนี่ยยาเลยลงเนี่ยจันทร์ตรงเนี่ยยาเลยปะเนาะแต่เจ้ายาไก่นู้นเนี่ยเนาะพี่ลูกไม่เอาแน่นอน
နားလည်နိုင်ကြပါစေလို့ကျွန်တော်ဖြေကြပါတယ်နော်ဟုတ်ကဲ့ပါရှင်အခုဆိုရင်ဆရာဖြေကြပြီးသားတဲ့အဖြေတွေကိုအွန်လိုင်းကနေတစ်စိတ်မေးမြန်းလာတဲ့သူတွေလည်းစိတ်ကျေနပ်မှုရရှိလိမ့်မယ်လို့ယုံကြည်မျှော်လင့်မိပါတယ်ရှင်အခုလိုမျိုးအွန်လိုင်းဓမ္မမေးဖြေစီစဉ်ကနေပြီးတော့မေးမြန်းသွားတဲ့မိခွန်းတွေကိုဆက်ရှိလက်ရှင်နဲ့ဖြေကြပြီးသားတဲ့ဆရာကိုလည်းတမီးတို့အတူတင်ချန်နေရနေသူပဲကျေ